ພໍ່ພູສີວິໄລເພິ່ນໄດ້ເລົ່າທັງນ້ຳຕາ ເພາະວ່າຊ່ວງນີ້ເປັນຊ່ວງໄລຍະທີ່ຝົນຕົກເນາະ ເພາະວ່າຫົນທາງເຂົ້າບ້ານ ບ່ອນເຂົ້າໄປນອນນາຄາເຟ້ນັ້ນນະພີ່ນ້ອງ ກໍຄືວ່າມັນມື່ນ ມັນເປັນເສັ້ນທາງດິນແດງນະ ແລ້ວບັດນີ້ເວລາຝົນຕົກລົງມາ ແລ້ວກໍເລີຍວ່າ ມັນຈະມີນ້ຳຂັງ ນ້ຳອັ່ງຢູ່ໃນກາງທາງຫັ້ນເນາະ ແລ້ວກໍຖືວ່າເຮັດໃຫ້ຖະໜົນຫັ້ນມື່ນ ກະເຫັນໂຕລ່າສຸດກໍຄືແມ່ຈຽບກໍເກືອບເຊລົງຮ່ອງເນາະ ລົດແມ່ຈຽບນະ ຍັງອີກແຕ່ຄືບດຽວກຳລັງຊິຮອດຮ່ອງ ກະຕື່ນເຊົ້າມາກໍເຫັນລົດພໍ່ພູບືນຂຶ້ນຄອຍໂຕນັ້ນ ກໍຖືວ່າລົດພໍ່ພູກໍໄຫຼລົງໄປ ຈົນໄດ້ເອົາລົດໄຖລົດຫຍັງໄປແກ້ເອົາພຸ້ນລະ. ໃນເມື່ອເຫັນຄວາມລຳບາກແນວນັ້ນເນາະ ນ້ອງທິດາລາວກໍເລີຍໄດ້ເຮັດໃນສິ່ງທີ່ບໍ່ສົມມາພາຄວນກັບບ້ານສີວິໄລວ່າຊັ້ນສາ ໂດຍສະເພາະກະ FC ຂອງພໍ່ພູທີ່ເພິ່ນສ້າງມາຫັ້ນລະ ຕັ້ງແຕ່ 10 ປີຫຼັງພຸ້ນລະພີ່ນ້ອງ ໂດຍທີ່ຕາມປະສາເດັກນ້ອຍຫັ້ນລະເນາະ ໜຶ່ງມາກໍເປັນຄວາມຫ່ວງໃຍທັງພໍ່ທັງແມ່ແດ່ ຜູ້ທີ່ເພິ່ນລ້ຽງດູມາ ອັນນີ້ນີ້ກໍບໍ່ໄດ້ໂທດນ້ອງເນາະ ກໍຄືວ່ານ້ອງເນາະ ເຫັນຄວາມລຳບາກຂອງພໍ່ຂອງແມ່ ເຮັດຈັ່ງໃດຊິໃຫ້ລູກໆໄດ້ມີເວທີຢືນເນາະ ໄດ້ມີເວທີຝຶກຊ້ອມ ເຊິ່ງກັນໃນນັ້ນເນາະ ໃນການເດີນທາງແຕ່ລະຄັ້ງເນາະ ກໍຕ້ອງມີຄ່າຢູ່ຄ່າກິນ ມີຄ່າໃຊ້ຈ່າຍແມ່ນບໍ່ພີ່ນ້ອງ? ນັ້ນກໍຄືເປັນນ້ຳມູກນ້ຳມັນ ບໍ່ວ່າຈະເປັນທັງຄ່າຢູ່ຄ່າກິນລູກໆບ້ານສີວິໄລແດ່ ເດີນທາງ ຄ່າທີ່ພັກທີ່ຜ່ອນເນາະ ນັ້ນກໍຄືນ້ອງທິດາລາວເນາະ ຍາມໃດກໍໄດ້ເອີ່ຍຫາແຕ່ເຖິງຄຸນລຸງສະໝຸດປາການ ເພາະວ່າຄຸນລຸງເພິ່ນກໍບໍ່ເຄີຍໄດ້ຂັດຂໍ້ໝອງໃຈແມ່ນຫຍັງດອກ ເພາະວ່າເພິ່ນກໍພ້ອມທີ່ຈະຊັບພອດນ້ອງເຕັມທີ່ເນາະ. ບໍ່ວ່າຈະໄປງານໃດເນາະ ມີຄ່າໃຊ້ຈ່າຍ ຄ່ານ້ຳມູກນ້ຳມັນ ຄຸນລຸງເພິ່ນກໍຂານອາສາມາຊ່ອຍ ທັງທີ່ວ່າແຕ່ນ້ອງທິດາລາວເນາະ ເອີ້ນຫາເພິ່ນ ແລ້ວກໍພໍ່ລຸງຄົນນັ້ນເພິ່ນກໍບໍ່ໄດ້ປະຕິເສດ ແລ້ວກໍບໍ່ເຄີຍໄດ້ວ່າ ແລ້ວກໍບໍ່ເຄີຍໄດ້ເວົ້າວ່າອີ່ຫຍັງເນາະ. ກໍຖືວ່າພໍ່ລຸງເພິ່ນພ້ອມທີ່ຈະຊັບພອດຢ່າງເຕັມທີ່ສຳລັບເດັກນ້ອຍລາວຜູ້ນີ້ ນັ້ນກໍຄືນ້ອງທິດາລາວເນາະ. ແຕ່ມັນມີປະເດັນຢູ່ບ່ອນວ່າ ກໍຄືເມື່ອຄືນນີ້ເນາະ ພໍ່ພູໄດ້ເອີ້ນລູກໆບ້ານສີວິໄລມາລວມກັນ ແລ້ວກໍມາອົບຮົມ ຫຼັງຈາກທີ່ເພິ່ນໄລຟ໌ສົດຮຽບຮ້ອຍລະເນາະ ກະເວົ້າກັນເຖິງຍາວຈົນຮອດທ່ຽງຄືນພຸ້ນລະພີ່ນ້ອງ. ກະພໍ່ພູກໍໄດ້ເລົ່າເຫດການໃຫ້ຟັງວ່າ ເຫດການມັນເປັນແນວນີ້ແນວນີ້ເນາະ ກໍຄືວ່າ ແລ້ວນ້ອງທິດາລາວ ແລ້ວກະແມ່ຈຽບສີວິໄລ ແລ້ວກະ CPK ເນາະ ໄດ້ປຶກສາຫາລືກັນວ່າເຮົາຊິຊ່ອຍພໍ່ພູຈັ່ງໃດເນາະ ໃນເມື່ອເປັນແນວນີ້ເນາະ. ແຕ່ວ່າສິ່ງໜຶ່ງກໍຄືນ້ຳໃຈຂອງພໍ່ພູ ກໍຄືເພິ່ນຈະບໍ່ໄດ້ຮຽກຮ້ອງມີຫຍັງທັງສິ້ນເນາະ ກໍຄືຮັບເອົານ້ອງທິດາລາວເຂົ້າມາຢູ່ນຳ ຮັບເອົາແມ່ຈຽບມາຢູ່ນຳ ຮັບເອົາ CPK ມາຢູ່ນຳ ພະຍາຍາມສ້າງທຸກໆຄົນໃຫ້ມີຊື່ສຽງຄືກັນເນາະ ໂດຍທີ່ບໍ່ຄຳນຶງເຖິງຕົວເອງວ່າ ຕົວເອງຫັ້ນຊິລຳບາກສ່ຳໃດເນາະ. ໃນເມື່ອລູກໆມາຢູ່ນຳເນາະ ກໍຄືພວງມາໄລ ຕິບດ້ານໜ້າເວທີເນາະ ກໍຄືລູກໆ ແລ້ວກໍຄືທີມງານເນາະ ທີ່ຂານອາສາໃຫ້ພໍ່ພູໃຊ້ນ້ຳມັນເທົ່ານັ້ນເທົ່ານີ້ບໍ່ ຊີ້ ກໍຄືຖ້າແມ່ນລູກໆສະເໜີມາເນາະ ພໍ່ພູກໍຈັ່ງເອົາ ຖ້າລູກໆບໍ່ສະເໜີມາໃຫ້ ແລ້ວກໍຖືວ່າພໍ່ພູກໍຖືວ່າບໍ່ເຄີຍຮຽກຮ້ອງຫຍັງຈັກຢ່າງເນາະ ແມ່ນກະທັ່ງແຕ່ພວງມາໄລເປັນແສນເປັນໝື່ນເນາະ ທີ່ນ້ອງທິດາລາວໄດ້ມາ ຜ່ານມາວ່າຊັ້ນສາ ທາງນ້ອງທິດາລາວກະໄດ້ສົ່ງກັບມາທາງບ້ານ ມອບໃຫ້ພໍ່ໃຫ້ແມ່ທາງບ້ານ ໂດຍທີ່ພໍ່ພູຈະບໍ່ໄດ້ໄປກ້າວກ່າຍໃນສ່ວນນັ້ນ. ນີ້ກໍຄືມາ ພໍມາເລົ່າມາຮອດເຖິງຕອນນີ້ ກໍຖືວ່ານ້ຳໃຈອາຈານພູສີວິໄລຄົນນີ້ ແລ້ວກໍແມ່ເຜິ້ງເນີ້ຍ ກໍຖືວ່າເພິ່ນສຸດເກີນຍອດຄົນລະພີ່ນ້ອງ. ພໍ່ສອນມາ ເທົ່າທີ່ພໍ່ສອນໄດ້ສຳຜັດເນາະ ແລະກະໄດ້ຮູ້ຈັກຮັກແພງເພິ່ນມາກະຫຼາຍປີເນາະ ແຕ່ວ່ານ້ຳໃຈຂອງເພິ່ນຍິ່ງໃຫຍ່ກວ່າພູເຂົາອີ່ຫຼີເນາະ ເສຍສະຫຼະໃຫ້ທຸກສິ່ງທຸກຢ່າງ ແມ່ນແຕ່ກະທັ່ງເຮັດເພງຫັ້ນລະ ເອົ້າ ກໍວ່າງ່າຍໆເລີຍຊະນີ້ ຕ້ອງໄດ້ໃຊ້ທຶນແມ່ນບໍ່ພີ່ນ້ອງ? ເພາະໃຜຊິໄປເຮັດໃຫ້ຫຼ້າເນາະ ເຮັດເພງເນາະ ຄ່າດົນຕີ ຄ່າລາຍດົນຕີ ຄ່າ ແມ່ນແຕ່ກວ່າຊິເປັນເພງໆໜຶ່ງອະພີ່ນ້ອງ ມັນບໍ່ແມ່ນທຳມະດາໃດ. ເບິ່ງ ພີ່ນ້ອງກໍອາດຈະເຫັນຜ່ານໜ້າຈໍພຽງແຕ່ 3 ນາທີ 4 ນາທີບາງເພງເນາະ ແຕ່ຢູ່ເບື້ອງຫຼັງຂອງການເຮັດເພງເພງໜຶ່ງ ໃຊ້ທຶນມະຫາສານສ່ຳໃດພີ່ນ້ອງ. ສຳລັບເຮົາຜູ້ບໍ່ມີດອກວ່າເນາະ ອັນນີ້ເວົ້າຕົງໆເລີຍລະ ອັນນີ້ໄດ້ໃຊ້ທຶນໃຊ້ຮອນບໍ່ແມ່ນທຳມະດາພີ່ນ້ອງ. ເຊິ່ງໃນເມື່ອກ່ອນນັ້ນເຮັດເປັນອັລບັມໜຶ່ງນີ້ບໍ່ແມ່ນທຳມະດາພີ່ນ້ອງ ໃຊ້ທຶນນະ ທັງຊິເອົາໄປໂປຣໂມດດີເຈແດ່ ທັງຊິນັ້ນແດ່ ຖ້າເພງໃດທີ່ມັນບໍ່ດັງວ່າຊັ້ນຊະ ອັນນີ້ເວົ້ານັ້ນເລີຍ. ແຕ່ວ່ານ້ອງທິດາລາວເນາະ ກໍຖືວ່າເປັນເດັກນ້ອຍຜູ້ໜຶ່ງທີ່ເພິ່ນກະຕັນຍູຫັ້ນລະນະ ແລ້ວກໍຮູ້ບຸນຄຸນຂອງພໍ່ແມ່ຜູ້ທີ່ເຄີຍລ້ຽງດູມາ ບໍ່ວ່າຈະເປັນທັງຍາຍອະລຸນ ຕາສົມຫວັງເນາະ. ໃນເມື່ອເຫັນຄວາມລຳບາກຂອງພໍ່ຂອງແມ່ຈັ່ງຊັ້ນແລ້ວ ນ້ອງທິດາລາວນີ້ກໍຖືວ່າອົດບໍ່ໄດ້ຫັ້ນລະພີ່ນ້ອງ. ມີຫຍັງກໍໄດ້ວິງວອນຫາ FC ກໍຄືຄຸນລຸງສະໝຸດປາການນີ້ລະເນາະ. ສຳລັບແມ່ຈ້ອຍແທ້ບໍ່ເວົ້າເຖິງເນາະ ກໍຄືວ່າເພິ່ນລ່ຳລວຍຢູ່ແລ້ວ ແຕ່ວ່າເພິ່ນກໍຊັບພອດ ແລ້ວເພິ່ນກໍພ້ອມທີ່ຈະຊັບພອດນ້ອງທິດາລາວເຕັມທີ່ເນາະ. ຕ້ອງຂໍກາບປະທານອະໄພຄຸນລຸງສະໝຸດປາການຢ່າງສູງນະຄັບ ຖ້າຫາກວ່າເດັກໆມັນທຳເກີນໄປ ຫຼືວ່າມັນທຳແລ້ວມັນອາດຈະດູໄມ່ງາມເທົ່າໃດ ແຕ່ຜົມມອງວ່າສຳລັບຄຸນລຸງສະໝຸດປາການແລ້ວ ເພິ່ນກະຄົງຈະບໍ່ອີ່ຫຍັງດອກຄັບ ກັບເງິນສ່ຳນີ້ເນາະ ສຳລັບເພິ່ນນະຄັບ ເພິ່ນກະຄົງບໍ່ມີອີ່ຫຍັງ ແຕ່ວ່າມັນກະບາງທີເນາະ ເຮົາເປັນຜູ້ໃຫຍ່ນະຄັບ ກໍຕ້ອງເອີ້ນມາຕັກເຕືອນວ່າ ເຮົາໄມ່ຄວນທຳນະລູກ ເຮົາໄມ່ຄວນທຳແບບນັ້ນ ດຽວຄຸນລຸງເຂົາຈະໝົດຮັກພວກໜູນະ. ເຂົາກໍຮ້ອງໄຫ້ ເຂົາບອກວ່າເຂົາໄມ່ຮູ້ຈະຊ່ວຍພໍ່ພູກັບແມ່ເພິ່ງຍັງໄງ ຄ່າຕົວເຂົາກໍໄມ່ມີ ເຂົາໄປຮ້ອງເພງກໍໄດ້ແຕ່ຄ່ານ້ຳມັນ ເຂົາທຳເຕັມທີ່ທຸກຢ່າງ ແຕ່ວ່າຄ່າຕອບແທນມັນກໍໄມ່ມີ ຄ່າຕອບແທນມັນກໍໄມ່ສາມາດທີ່ຊ່ວຍພໍ່ພູກັບແມ່ເພິ່ງໄດ້ ກໍເວລາໄລຟ໌ເຂົາກໍທຳໄດ້ເທົ່ານີ້ ເຂົາກໍເຕັມທີ່ໄດ້ເທົ່ານີ້. ແມ່ຈຽບກັບທິດາລາວກັບສິດພີເຄເພິ່ນກໍເລີຍຄຸຍກັນ ຄຸຍກັນວ່າເຮົາຈະທຳຍັງໄງ ເຮົາຈະຊ່ວຍພໍ່ພູໄດ້ກັບແມ່ເພິ່ງໄດ້ ເຮົາຕ້ອງທຳຍັງໄງ. ທີນີ້ໂດຍພາບລວມ ພີ່ນ້ອງຮູ້ບໍ່ວ່າ ທຸກຄົນນະທີ່ໄດ້ເງິນມາໄລ ທີ່ໄດ້ນັ້ນໄດ້ນີ້ນະ ເຂົາເກັບໄວ້ ແລ້ວພໍເຂົາເບີກແລ້ວເຂົາກໍເອົາມາໃຫ້ ແຕ່ພໍ່ພູກໍໄມ່ເອົາກັບເຂົາຫຼອກນະຄັບ ກໍບໍ່ເອົາ. ຍິ່ງຮູ້ແບບນີ້ກໍຍິ່ງມີຄວາມຮູ້ສຶກວ່າ ເດັກມັນກໍກະຕັນຍູອະນະ ມັນກໍເຂົ້າໃຈຄັບ ເດັກມັນກະຕັນຍູ ເຮົາກໍເຂົ້າໃຈວ່າ ເຂົາກໍຄົງຈະດູອອກ ເຂົາກໍຄົງຈະນັ້ນແຫຼະວ່າຄວາມລຳບາກມັນເປັນຍັງໄງ. ແລະນີ້ກໍຄືເປັນຄຳເວົ້າທີ່ອອກຈາກໃຈຂອງພໍ່ພູ ສີວິໄລເນາະ.